መጽሐፈ ኢሳይያስ ሊቅ እስመ ተቀመረ ሚካኤል ቀመር ቀመረ ኤርምያስ ወባሮክ። ሚካኤል ቀመር ቀመረ ኤርምያስ ወባሮክ። ሚካኤል ቀመር ቀመረ ኤርምያስ ወባሮክ። ድኅረ ወሰነ ወተናገረ አምላክ። ድኅረ ወስኖ ወሰነ ወተናገረ አምላክ። ድኅረ ወስኖ ወሰነ ወተናገረ አምላክ። ነዋ ይትዌጠን፣ ነዋ ይትነገር ወይትዌጠን። ነዋ ይትነገር ወይትዌጠን። ወይትዌጠን። ነዋ ይትነገር ወይትዌጠን። ነዋ ይትነገር ወይትዌጠን። ነዋ ይትነገር ወይትዌጠን። ነዋ ይትነገር ወይትዌጠን በአፈ ኢሳይያስ ሊቅ እስመ ተቀመረ ሚካኤል ቀመር ቀመረ ኤርምያስ ወባሮክ። ድኅረ ወስኖ ወሰነ ወተናገረ አምላክ። ድኅረ ወስኖ ወሰነ ወተናገረ አምላክ። ነዋ ይትነገር ወይትጠየቅ። ነዋ ይትነገር ወይትዌጠን። ነዋ ይትነገር ወይትዌጠን። ለሕዝቅያስ ዕለተ ቀዳም ዘዕለት ተውሳክ። ለሕዝቅያስ። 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 በል እንጂ አንተ። በሕዝቅያስ ዕለተ ቀዳም ዘዕለት ተውሳክ። ዘዕለት ተውሳክ። በሕዝቅያስ ዕለተ ቀዳም ዘዕለት ተውሳክ። በሕዝቅያስ ዕለተ ቀዳም ዘዕለት ተውሳክ። በሕዝቅያስ ዕለተ ተውሳክ ዘዕለት ቀዳም። በሕዝቅያስ ዕለተ ቀዳም ዘዕለት ተውሳክ። በሕዝቅያስ ዕለተ ቀዳም ዘዕለት ተውሳክ። ነዋ ይትነገር ወይትዌጠን። ይትነገር ነው፣ መሳግር የለውም ለነገሩ። ነዋ ይትነገር ወይትዌጠን። ነዋ ይትነገር ወይትዌጠን። በሕዝቅያስ ዕለተ ቀዳም ዘዕለት ተውሳክ። በሕዝቅያስ ዕለተ ቀዳም ዘዕለት ተውሳክ። ድኅረ ወስኖ ወሰነ ወተናገረ አምላክ በአፈ ኢሳይያስ ሊቅ እስመ ተቀመረ ሚካኤል ቀመር ቀመረ ኤርምያስ ወባሩክ። ድኅረ ወስኖ ወሰነ ወተናገረ አምላክ ነዋ ይትነገር ወይትዌጠን በሕዝቅያስ ዕለተ ቀዳም ዘዕለት ተውሳክ። ሕዝቅያስ ዕለተ ቀዳም ዘዕለት ተውሳክ። በሕዝቅያስ ዕለተ ቀዳም ዘዕለት ተውሳክ። ለዘተናገሮ ኢሳይያስ ሚካኤል ቀመር ልቡና አሕዛብ ይማሕርክ። ለዘተናገሮ ኢሳይያስ። ወዘተናገሮ ኢሳይያስ ሚካኤል ቀመር ልቡና አሕዛብ ይማሕርክ። ወዘተናገሮ ኢሳይያስ ሚካኤል ቀመር ልቡና አሕዛብ ይማርክ። ኧረ ማርክ። ልቡና አሕዛብ ይማሕርክ። ልቡና አሕዛብ ይማሕርክ። ይማሕርክ። ወዘተናገሮ ኢሳይያስ ሚካኤል ቀመር ልቡና አሕዛብ ይማሕርክ። ወዘተናገሮ ኢሳይያስ ሚካኤል ቀመር ልቡና አሕዛብ ይማሕርክ። ወዘተናገሮ ኢሳይያስ ሚካኤል ቀመር ልቡና አሕዛብ ይማሕርክ። ነዋ ይትነገር ወይትዌጠን በሕዝቅያስ ዕለተ ቀዳም ዘዕለት ተውሳክ። ድኅረ ወስኖ ወሰነ ወተናገረ አምላክ በአፈ ኢሳይያስ ሊቅ እስመ ተቀመረ ሚካኤል ቀመር ቀመረ ኤርምያስ ወባሩክ። ድኅረ ወስኖ ወሰነ ወተናገረ አምላክ ነዋ ይትነገር ወይትዌጠን ዘሕዝቅያስ ዕለተ ቀዳም ዘዕለት ተውሳክ። ወዘተናገሮ ኢሳይያስ ሚካኤል ቀመር ልቡና አሕዛብ ዘይማሕርክ። ኖመሂ ወደቀሰ ምስለ ዕፀ በለስ ድሩክ። ድኅረ ኖመሂ ወደቀሰ ምስለ ድኅረ ኖመሂ ወደቀሰ ምስለ ዕፀ በለስ ላህክ። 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 አሐዱ መልአከ ግርማ ረከቦ በጊዜ ሰርክ። አሐዱ መልአከ ግርማ ረከቦ በጊዜ ሰርክ። አሐዱ መልአከ ግርማ ረከቦ በጊዜ ሰርክ። ድኅረ ኖመሂ ወደቀሰ ምስለ ዕፀ በለስ ላህክ። አሐዱ መልአከ ግርማ ረከቦ በጊዜ ሰርክ። ድኅረ ኖመሂ ወደቀሰ ምስለ ዕፀ በለስ ላህክ። አሐዱ መልአከ ግርማ ረከቦ በጊዜ ሰርክ። ህየንተ ፄዋዌ ምስጢር እስከ ይናዝዞ መልአክ። ህየንተ ህየንተ ፄዋዌ ዕንባቆም እስከ ይናዝዞ መልአክ። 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 ለዘኖመ ወደቀሰ ቤተ ጉባኤ አቤሜሌክ። ለዘኖመ ወደቀሰ ቤተ ጉባኤ አቤሜሌክ። ለዘኖመ ወደቀሰ ቤተ ጉባኤ አቤሜሌክ። ኖመሂ ወደቀሰ ምስለ ዕፀ በለስ ላእክ። ድኅረ ኖመሂ ወደቀሰ ምስለ ዕፀ በለስ ላእክ። አሐዱ መልአከ ግርማ ረከቦ በጊዜ ሰርክ። ህየንተ ፄዋዌ ዕንባቆም፣ በሰዓተ ፄዋዌ ዕንባቆም እስከ ይናዝዞ መልአክ። በሰዓተ ፄዋዌ ዕንባቆም እስከ ይናዝዞ መልአክ። ለዘኖመ ወደቀሰ ቤተ ጉባኤ አቤሜሌክ። ለዘኖመ ወደቀሰ ቤተ ጉባኤ አቤሜሌክ ለሰብአ ፄዋዌ ዕንባቆም፣ ህየንተ ፄዋዌ ዕንባቆም እስከ ይናዝዞ መልአክ። እስከ ይናዝዞ መልአክ አሐዱ መልአከ ግርማ ረከቦ በጊዜ ሰርክ። ለዘኖመሂ ወደቀሰ፣ ድኅረ ኖመሂ ወደቀሰ ምስለ ዕፀ በለስ ላእክ፣ ምስለ ዕፀ በለስ ላእክ፣ ወዘተናገሮ ኢሳይያስ ሚካኤል ቀመር ልቡና አሕዛብ ዘይማርክ። ነዋ ይትነገር ወይትፌጠን በሕዝቅያስ ዕለተ ቀዳም ዘዕለት ተውሳክ። ድኅረ ወስኖ ወሰነ ወተናገረ አምላክ በአፈ ኢሳይያስ ሊቅ እስመ ተቀመረ ሚካኤል ቀመር ቀመረ ኤርምያስ ወባሩክ። ድኅረ ወስኖ ወሰነ ወተናገረ አምላክ ነዋ ይትነገር ወይትፌጠን በሕዝቅያስ ቀመረ ዕለተ ቀዳም ዘዕለት ተውሳክ። ወተናገሮ ኢሳይያስ ሚካኤል ቀመር ልቡና አሕዛብ ዘይማርክ። ይማርክ። ልቡና አሕዛብ ይማርክ። ድኅረ ኖመሂ ወደቀሰ ምስለ ዕፀ በለስ ላእክ አሐዱ መልአከ ግርማ ይናዝዞ በጊዜ ሰርክ። ረከቦ በጊዜ ሰርክ፣ በጊዜ ሰርክ። ህየንተ ፄዋ ዕንባቆም፣ ህየንተ ፄዋዌ ዕንባቆም እስከ ይረክቦ መልአክ፣ እስከ ያጤይቆ መልአክ። ህየንተ ፄዋዌ ዕንባቆም እስከ ያጤይቆ መልአክ። ለዘኖመ ወደቀሰ ቤተ ጉባኤ አቤሜሌክ። በአፈ ኢሳይያስ ሊቅ ድኅረ ተቀመረ ሚካኤል ቀመር ቀመረ ኤርምያስ ወባሩክ። ድኅረ ወስኖ ወሰነ ወተናገረ።